ານໃດຊິຂູດແລ້ວເດ້. ດຽວກໍແລ້ວນະ. ຊັກຊ້າ ອືດອາດ ຍືດຍາດ. ຜ່າເປັນງິມເປັນງິມໄປຕິ. ເອີ. ໃບມັນຕັດຍາກ. ມັນເປັນຫຍັງ? ມັນໄປແຊ່ນ້ຳ? ໄມ່ໃຊ່ ມັນສ້ຽວໄປສ້ຽວມາ. ມັນແມ່ນໄມ້ຈັກຢູ່ບໍ່ລະ? ມັນກໍຈັກໄດ້. ຜ່າອີ່ຫຍັງມັນນີ້? ຜ່າຂີ້ມັນຖິ້ມ. ຄືບໍ່ເອົານຳຊະ? ຊິເອົາໄປຫຍັງ? ຂີ້ມັນ. ເຂົາກໍຖາມ ເຂົາກໍໄມ່ຮູ້. ເຂົາໄມ່ເອົາ. ເຈົ້າຮູ້ຈັກໄມ້ເຮຍບໍ່? ຮູ້. ເຂົາຊິເອົາຜິວມັນມາຕັດສະດືເດັກ. ບາດມືດີໆຫັ້ນ. ແຕ່ເຂົາເອົາຜິວມັນມາໄວ້ຕັດສະດືເດັກເດ້. ເຂົາເອົາໄມ້ນັ້ນແຫຼະມາເຮັດຕອກໄຟຄານະ. ເຂົາຊິລີບເອົາ ມັນຊິໄດ້ແບບເສັ້ນບາງມາກເລີຍ. ງ່າຍ. ໄມ້ຄັນວ່າມັນຈັກງ່າຍນະ ມັນ ໃນທີ່ສຸດ ເຮົາກໍໄດ້ຕອກໄປຫໍ່ເຂົ້າຕົ້ມແລ້ວນີ້.